ܘܬܪܝ ܥܒܪܘܢ ܐܘܦ ܬܠܬܐ. ܗܪ ܗܕܟܐ ܦܝܕܠܗܘܢ ܝܪ̈ܚܐ ܘܫܒ̈ܬܐ. ܠܐ ܐܬܐ ܠܗ ܥܪܩ ܓܘ ܫܩܘ̈ܬܐ. ܫܬܝܢ̈ܐ ܡܪܐ ܠܗܘܢ ܢܦܠ ܠܗ ܒܫܘܝܬܐ. ܫܬܝܢ̈ܐ ܡܪܐ ܠܗܘܢ ܢܦܠ ܠܗ ܒܫܘܝܬܐ. ܐܗܐ ܡܫܘܚܬܐ ܟܬܝܒܬܐ ܝܠܗ ܒܝܕ ܪܒܝ ܙܝܥܐ ܕܘܝܕ ܓܡܢܐ ܒܫܢܬܐ ܕ1977، ܩܕܡ 47 ܫܢ̈ܐ. ܬܚܘܬ ܫܡܐ ܩܒܠܬܐ ܕܪ̈ܘܝܐ. ܐܕܝܘܡ ܬܦܩܚ ܒܪܒܝ ܙܝܥܐ ܘܥܡ ܬܢܐ ܠܢ ܩܨܬ ܕܝܗ ܘܕܐܟܝ ܩܡ ܡܠܚܡܐ ܘܐܝܡܢ. ܒܫܝܢܐ ܐܬܐ ܠܘܟ ܪܒܝ ܙܝܥܐ. ܒܫܝܢܐ ܠܓܢܘܟ. ܐܚܢܝ ܐܕܝܘܡ ܗܘܠܗ ܪܘܝܐ ܩܒܠܐ ܘܐܢܬ ܝܘܬ ܡܘܠܚܡܐ ܫܥܪܐ ܒܐܢܝ ܪܘܝܐ. ܡܨܬ ܡܬܢܬ ܠܢ ܡܘܕܝ ܩܨܬ ܕܐܢܝ ܪܘܝܐ؟ ܡܠܐ، ܫܢܬܐ ܕ1977 ܚܘܟܡܐ ܩܛܝܐ ܠܗ ܥܪܩ ܡܢ ܫܘܩܐ. ܐܝܡܢ ܕܩܛܝܐ ܠܗ ܥܪܩ، ܩܛܝܐ ܠܗ ܐܫܬܐ ܝܪ̈ܚܐ ܘܒܙܘܕܐ. ܓܠܒ. ܘܡܢ ܗܕܟܐ ܩܝܡ ܟܬܝܒܐ ܠܝ ܐܗܐ ܡܫܘܚܬܐ. ܐܗܐ ܡܫܘܚܬܐ ܝܠܗ ܬܚܘܬ ܫܡܐ ܩܒܠܬܐ ܕܪܘܝܐ. ܩܒܠܬܐ ܕܪܘܝܐ ܦܩܢܐ ܐܢܐ، ܡܠܝܬܐ ܝܠܗ ܟܪܒܐ ܡܘܐ ܚܝܠܢܐ. ܩܝܡܝ ܒܚܕܪܐ ܓܘ ܟܠ ܡܝܚܢܐ، ܐܚܘܢܐ ܓܓܘ، ܐܝܬܘܟ ܕܪܡܢܐ. ܚܕ ܝܘܡܐ ܘܬܪܝ ܥܒܪܘܢ ܐܘܦ ܬܠܬܐ. ܗܪ ܗܕܟܐ ܦܝܕܠܗܘܢ ܝܪ̈ܚܐ ܘܫܒ̈ܬܐ. ܠܐ ܐܬܐ ܠܗ ܥܪܩ ܓܘ ܫܘܩܘ̈ܬܐ. ܫܬܝܢ̈ܐ ܡܪܝ ܠܗܘܢ ܢܦܝܠܗܘܢ ܒܫܘܝܬܐ. ܪܒܐ ܡܪܝܐ ܝܘܢ ܘܗܘܢ ܒܗܠܐ. ܪܒܐ ܡܪܝܐ ܝܘܢ ܘܗܘܢ ܒܗܠܐ. ܚܘܟܡܐ ܐܝ ܥܪܩ ܡܫܘܩܐ ܩܛܝܐ ܠܗ. ܙܝܠ ܠܝ ܠܟܣ ܕܘܟܬܘܪ ܛܠܐ ܠܝ ܡܪܘܠܐ. ܠܐ ܫܬܝܬ ܥܪܩ، ܐܟ، ܒܝܬܝ ܣܛܝܡ ܗܘܐ ܠܗ. ܠܝܬ ܥܪܩ ܒܫܘܩܐ، ܡܘ ܥܒܕܢ ܐܢܐ؟ ܪܫܝ ܡܓܓܘܢܐ ܘܥܩܠܝ ܒܬܘܢܐ. ܣܛܝܡܐ ܝܠܗ ܒܝܬܝ ܘܠܝܬܢ ܕܪܡܢܐ. ܒܣ ܒܘܛܠ ܚܘܕܐ ܒܣܡ ܠܗ ܓܢܐ. ܒܣ ܒܘܛܠ ܚܘܕܐ ܒܣܡ ܠܗ ܓܢܐ. ܒܩܘܪܚ ܠܥܪܩ ܕܐܟܝ ܡܘܓܪܢܐ ܠܗ. ܒܩܘܪܚ ܠܥܪܩ ܕܐܟܝ ܡܘܓܪܢܐ ܠܗ. ܙܘ ܚܘܟܡܐ ܒܝܫܐ ܡܘܕܝ ܥܒܝܕ ܗܘܐ ܠܗ؟ ܩܐ ܡܘܕܝ ܠܥܪܩ ܡܫܘܩܐ ܩܛܝܐ ܠܗ؟ ܪܫ ܒܘܛܠ 200 ܦܠܣ̈ܐ ܡܘܙܝܕ ܗܘܐ ܠܗ. ܪܫ ܒܘܛܠ 200 ܦܠܣ̈ܐ ܡܘܙܝܕ ܗܘܐ ܠܗ. ܣܦܪܢ ܗܠ ܬܡܠ. ܣܦܪܢ ܗܠ ܬܡܠ ܕܐܬܝܐ ܙܚܠܒܝ. ܚܕ ܒܘܛܠ ܝܟܪ ܕܪܝܢ ܓܘܝ. ܩܝܕܐ ܝܘܢ ܣܡܝܛܐ ܡܝܘܪܝ ܕܟܘܝ، ܩܕ ܦܐܚ ܠܒܝ ܫܠܐ ܗܢܘܝ. ܩܕ ܦܐܚ ܠܒܝ ܫܠܐ ܗܢܘܝ. ܐܗܐ ܡܫܘܚܬܐ ܥܪܩ ܝܠܗ. طبعا ܪܒܐ ܪܒܐ ܒܣܝܡܬܐ ܝܠܗ ܘܒܣܡܐ ܓܢܘܟ. ܝܥܢܝ ܡܘܪܢ ܚܕ ܥܕܢܐ ܒܣܝܡܬܐ ܡܢܘܟ ܘܒܬܚܪܚ ܡܢܕܝܢ̈ܐ ܩܕܡܝ̈ܐ ܕܡܠܚܡܬ ܗܘܐ ܠܗ، ܘܐܢܐ ܡܪ̈ܓܢܝܬܐ ܕܝܘܟ ܡܦܠܘܛܬ ܠܗ. ܗܘܝܬ ܒܣܝܡܐ ܪܒܐ ܠܕܐܝܐ ܐܬܝܬܘܟ ܟܣܠܝ ܘܕܟܬܒܐ ܘܕܐܝܐ ܓܡܥܬܐ ܓܡܥܝܐ. ܒܣܝܡܐ ܪܒܐ ܪܒܝ ܕܐܢܬ ܐܢܐ ܡܢܕܝܢ̈ܐ ܟܠܗ ܡܚܙܘܠܐ ܩܐ ܒܢܝ̈ ܥܡܢ. ܐܢܬ ܗܘܝܬ ܒܣܝܡܐ ܪܒܐ ܪܒܐ ܘܐܢܐ ܛܥܢܢ ܡܢܬܐ ܡܢܘܟ. ܐܚܢܝ ܛܥܢܢ ܡܢܬܐ ܡܢܘܟ. ܘܗܠܒܬ ܐܚܢܝ ܚܙܝܢ̈ܐ ܚܒܝܒ̈ܐ ܐܝܬܠܢ ܬܡܡܬܐ ܕܐܝܐ ܡܫܘܚܬܐ، ܐܡܪܚ ܒܚܠܩܬܐ ܬܪܝ، ܘܚܙܚ ܠܘܟܘܢ ܥܕܢܐ ܕܝܗ. ܗܘܝܬܘܢ ܒܣܝܡ̈ܐ ܪܒܐ ܘܫܠܡܐ ܘܚܘܒܐ ܘܐܝܩܪܐ ܛܠܠܘܟܘܢ ܠܟܠ ܒܢܝ̈ ܡܠܬܢ.